ཏེ་ནེ་ང་དང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་འགྲེལ་བཤད་པོ་ཞུ་ཡོད། ཡང་ན་ཏེ་ནེ་རྗེ་བཙུན་སྒྲོལ་མའི་མཚན་སྔགས་ཡང་ན་ཏེ་ནེ་ང་དང་ཡི་གེ་10པའི་སྔགས་ཀྱི་འགྲེལ་བཤད་པོ་ཞུ་ཅེས་ཨིན། སྤྱིར་བཏང་ཏེ་ནེ་ང་དང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་རེ་ཏེ་ནེ་རྗེ་བཙུན་སྒྲོལ་མའི་མཚན་སྔགས་ཀྱི་འགྲེལ་བཤད་པོ་ཚང་མས་མཁྱེན་ནེ་འགྲོ་བསམ་མ་རག་ལེ། ཅི་ཞུས་པ་ཨིན་ན་ཏེ་ནེ་ང་དང་ནུབ་ལ་དྭགས་ནེ་བཏང་སེ་ཤར་མདའ་ཚེ་དེ་བར་གྱི་ཏེ་ནེ་ཧི་མ་ལ་ཡའི་རི་རྒྱུད་ལ་ཙམ་ཞིག་གནས་སེ་ཡོད་ན་ཙམ་ཞིག་འདུག་སེ་ཡོད་ན་ཚང་མ་རྗེ་བཙུན་སྒྲོལ་མ་གསོལ་བ་བཏབ་མཁན་ཅིག་ནོག། ལྷག་པར་དུ་དང་དེ་རིང་ཏེ་ནེ་སྤྱི་ཚོགས་དྲ་རྒྱའི་དུས་ཚོད་ཟེར་རེ་ཏེ་ནེ་ཅིག་དྲ་རྒྱའི་དུས་ཚོད་ལ་ཚང་མ་ཏེ་ནེ་ཚོགས་པ་མི་འདྲ་བ་ན་མཁས་པ་གུན་ནི་མི་འདྲ་བ་མི་འདྲ་བ་ཏེ་ནེ་འགྲེལ་བཤད་རྒྱབ་པ་མཛད་འདུག་ག་ལེ། ད་ཨིན་ན་ཡང་དེ་རིང་ངས་ཞུ་ཅེས་སི་ཏེ་ནེ་བརྩོན་འགྲུས་པོ་ཅི་ཅོ་ཡོད་ཞུས་པ་ཨིན་ན། རྒྱ་གར་རི་ད་སཾ་སྐྲྀ་ཏའི་སྐད་ན་ཨོཾ་ཏཱ་རེ་ཟེར་མཁན་པོ་ལ་དྭགས་སྐད་ན་འདུག་ནོག། ཏུཏྟཱ་རེ་ཟེར་མཁན་པོ་ལ་དྭགས་སྐད་ན་འདུག་ནོག་ཟེར་རེ་ཏེ་ཚོ་འགྲེལ་བཤད་ཞུ་ཅེས་མན་ན་ལེ། ཅི་ཞུ་ཡོད་ཞུས་པ་ཨིན་ན་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མཁན་པོ་ལ་རྒྱ་གར་རི་མཁས་པ་གུན་ནི་འགྲེལ་བཤད་ཅིག་རྒྱབ་པ་ནོག། ང་དང་ད་བོད་ནང་བསྟན་ནེ་ད་ཆོས་པོ་ཐུག་ན་ཏེ་ནེ་རྒྱ་གར་རི་མཁས་པའི་གསུང་ང་ཐུག་སྟེ་སངས་རྒྱས་བཅོམ་ལྡན་འདས་ཐུགས་རྗེ་ཅན་གྱིས་གསུངས་པ་ཟེར་ནི་ཆུ་བོ་གངྒཱ་ང་ཐུག་པ་ཙོགས་ཏེ་ཚོ་ཐུགས་རྗེ་ཅན་གྱིས་གསུངས་པ་ཟེར་ནི་རྒྱ་གར་རི་མཁས་པ་གུན་ནི་འགྲེལ་བཤད་ཅིག་རྒྱབ་པ་མཛད་དེ་འདུག་ཟེར་རེ་ཏོ་ཞུ་ཅེས་ན་ལེ། ཏོ་བོའི་ཕིའ་ཏེ་ནེ་རྒྱ་གར་རི་མཁས་པ་ཁོ་རང་གི་གསུང་པོ་ཨི་ཀ་བྲིས། ཨ་ནི་མཁས་པ་སུ་ཨིན་ཟེར་རེ་མཚན་པོ་ཨི་ཀ་བྲིས་ཏེ་ཏེ་ནེ་ཕུལ་ལ་མཛད་དེ་ཡོད། ད་ཏེ་ནང་ནེ་ཀྱང་ད་དང་པོ་ཞུས་པ་ཨིན་ན་ཧ་ལེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མཁན་པོ་ལ་རྒྱ་གར་རི་མཁས་པ་ཇོ་རྗེ་དཔལ་ལྡན་ཨ་ཏི་ཤ་ཟེར་ཚང་མས་མཁྱེན་ནོག་ཧ་ལེ། ད་ཇོ་རྗེ་མ་མཁྱེན་མཁན་ཅིག་མེད་ཀྱག། ཚང་མས་མཁྱེན་ནོག། ཏེ་ནེ་ཁོང་གི་འགྲེལ་བཤད་ཅིག་རྒྱབ་པ་མཛད་ཙོག། ཏེ་ན་ཙོགས་རྒྱ་གར་རི་མཁས་པ་ཆེན་པོ་ཏེ་ནེ་པཎྜི་ཏ་ངག་གི་དབང་ཕྱུག་གྲགས་པ་ཡང་ན་ཏེ་ནེ་ངག་དབང་གྲགས་པའི་འགྲེལ་བཤད་ཅིག་རྒྱབ་པ་མཛད་ཙོག་ཟེར་རེ་ཏོ་ཏེ་ཀ་བྲིས་ཏེ་ཡོད། དང་པོ་ཏེ་ནེ་པཎྜི་ཏ་ངག་གི་དབང་ཕྱུག་གྲགས་པས་ཏེ་ནེ་འགྲེལ་བཤད་པོ་ལ། འཁོར་བ་ལས་སྒྲོལ་ཏཱ་རེ་མ། ཏུཏྟཱ་ར་གིས་འཇིགས་བརྒྱད་སྒྲོལ། ཏུ་རེའི་སྣང་བ་ནམ་ལས་སྒྲོལ། སྒྲོལ་མ་ཡུམ་ལ་ཕྱག་འཚལ་ལོ་ཟེར་མཁན་པོ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་འགྲེལ་བཤད་རྒྱབ་པ་མཛད་དེ་ནོག་ཡ་ལེ། པཎྜི་ཏ་ངག་དབང་གྲགས་པས། ཏེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤས་ཏེ་ནེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་འགྲེལ་བཤད་ག་ཟུག་རྒྱབ་པ་མཛད་དེ་ནོག་ཞུས་པ་ཨིན་ན། ཨོཾ་བཅོམ་ལྡན་འདས་ལྷ་མོ་སྒྲོལ་མ་ལ་ཕྱག་འཚལ་ལོ། ཕྱག་འཚལ་སྒྲོལ་མ་ཏཱ་རེ་དཔལ་མོ། ཏུཏྟཱ་ར་ཡིས་འཇིགས་ཀུན་སེལ་མ། ཏུ་རེས་དོན་རྣམས་ཐམས་ཅད་སྟེར་མ། སྭཱ་ཧཱ་ཡི་གེ་10་ལ་རབ་འདུད་ཟེར་ཏེ་ནེ་འགྲེལ་བཤད་ཏོ་རྒྱབ་པ་མཛད་དེ་ནོག། ད་འི་ཚིགས་བཅད་པོ་ཏེ་ནེ་གྲོལ་ལེ་ཞུས་པ་ཨིན་ན་ག་ཟུག་ནོག་ཞུས་པ་ཨིན་ན། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ཨོཾ་པོ་ཁྱེར་རེ་ཏེ་ནེ་སྔགས་ཀྱི་མགོ་འདྲེན་སོང་སེ་ནོག་པ། སྭཱ་ཧཱ་ཟེར་པོ་བྱིན་རླབས་ཞུ་ཅེས་དང་བགེགས་སེལ་ཅེས་ཙོགས་ཤིག་ལ་གོ་བ་ནོག་པ། ཏོ་བོ་ཏེ་ནང་ལོགས་ཀ་ཏེ་ནེ་རྗེ་བཙུན་སྒྲོལ་མ་ཁོ་རང་མཚན་སྔགས་པོ་ཏཱ་རེ་ཏུཏྟཱ་རེ་ཏུ་རེ་ཟེར་ག་ནོག་པ། ཏོ་ལ་འགྲེལ་བཤད་རྒྱབ་པ་མཛད་ཙོགས་ལེ་ཏེ་ནེ་རྒྱ་གར་རི་མཁས་པ་གཉིས་ཀས་ལོག་སེ། ད་དང་པོ་ཏེ་ནེ་ཏཱ་རེ་ཟེར་ན་ལེ། ཨོཾ་ཏཱ་རེ་ཟེར་ན་ཏཱ་རེ་ཟེར་ན་ཅི་ཟེར་ནོག་ཟེར་མཁན་པོ་ལ་ཏེ་ནེ་པཎྜི་ཏ་ངག་གི་དབང་ཕྱུག་གྲགས་པས། འཁོར་བ་ལས་སྒྲོལ་ཏཱ་རེ་མ། ཏཱ་རེ་ཟེར་ན་འཁོར་བ་ལས་སྒྲོལ་མཁན་པོ་ལ་ཟེར་ནོག། སྡུག་བསྔལ་རྒྱ་མཚོ་ལས་སྒྲོལ་མཁན། འགྲོ་བ་སེམས་ཅན་ཐམས་ཅད་སྡུག་བསྔལ་ལས་རྒྱ་མཚོ་ལས་སྒྲོལ་མཁན་པོ་ལ་ཏཱ་རེ་ཟེར་ནོག་ཟེར་རེ་ཏེ་ནེ་འཁོར་བ་ལས་སྒྲོལ་ཏཱ་རེ་མ་གསུང་བ་མཛད་འདུག་ག་ལེ། ཏེ་ན་ད་ཙོགས་ཏེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤས་སང་ཕྱག་འཚལ་ལོ་ཟེར་འདུག་ག་ལེ། སྒྲོལ་མ་ཏཱ་རེ་དཔལ་མོ་ཟེར་དང་སྒྲོལ་མ་ཟེར་ན་ལེ་ཏཱ་རེ་ཟེར་མཁན་པོ་ཅི་ཟེར་ན་སྒྲོལ་མ་ལ་ཟེར་རེ། ཕྱག་འཚལ་སྒྲོལ་མ་ཏཱ་རེ་དཔལ་མོ་ཟེར། སྒྲོལ་མ་སྒྲོལ་མ་ཟེར་ན་ཏཱ་རེ་ཟེར་རེ་ནོག་ཟེར་ནོག། ཏཱ་རེ་ཟེར་ན་སྒྲོལ་མ་ཟེར་ནོག། ག་ནེ་སྒྲོལ་བ། འགྲོ་བ་སེམས་ཅན་ཐམས་ཅད་སྡུག་བསྔལ་ལས་རྒྱ་མཚོ་ལས་སྒྲོལ་བ་ཟེར་ནེ་ཏཱ་རེ་ཟེར་རེ། ཏེ་ཀ་ཏེ་ནེ་ཇོ་རྗེས་མཚན་ད་རུང་ཅིག་ཐེབས་པ་བཏགས་འདུག་ག་ལེ། དཔལ་མོ་ཟེར། ཏཱ་རེ་ཟེར་ན་དཔལ་མོ་ཟེར་རེ། དཔལ་མོ་ག་ནེ་ཟེར་ན་འགྲོ་བ་སེམས་ཅན་ཐམས་ཅད་ཏེ་ནེ་བདུད་བཞིའི་འཇིགས་པ་བཅོམ་པར་བྱེད་པ་ཡང་ན་བདུད་བཞི་ལས་རྒྱལ་བར་བྱེད་པ་བདུད་བཞི་ལས་སྒྲོལ་བར་བྱེད་པ་ཟེར་ནེ་དཔལ་མོ་ཟེར་རེ་ཟེར་འདུག་ག་ལེ། ད་དོ་བྱས་ན་ཏེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤས་སྒྲོལ་མའི་ཀ་ད་རུང་ཐེབས་པ་བཏགས་སེ་དཔལ་མོ་ཟེར་རེ་ཟེར་གི་མཚན་པོ་ཅིག་བྱས། ཏཱ་རེ་ཟེར་ན་སྒྲོལ་མ་ཟེར་ནོག། དཔལ་མོ་ཟེར་ནོག་ཟེར་རེ། ཕྱག་འཚལ་སྒྲོལ་མ་ཏཱ་རེ་དཔལ་མོ་ཟེར། ཏཱ་རེ་ཟེར་ན་སྒྲོལ་མ་ཟེར་ནོག། དཔལ་མོ་ཟེར་ནོག་ཟེར་མཁན་པོ་ཇོ་རྗེ་དཔལ་ལྡན་ཨ་ཏི་ཤས་ཏཱ་རེ་འགྲེལ་བཤད་རྒྱབ་སྟངས། པཎྜི་ཏ་ངག་དབང་གྲགས་པས་ཏེ་ནེ་ད་ཏཱ་རེ་འགྲེལ་བཤད་རྒྱབ་སྟངས་པོ་ལ། འཁོར་བ་ལས་སྒྲོལ་ཏཱ་རེ་མ། འཁོར་བ་ལས་སྒྲོལ་བ་ཟེར་ནེ་ཏཱ་རེ་མ་ཟེར། ད་ཙོགས་འདུག་ག་ལེ་གཉིས་ཀ་ལོག་སེ། སྒྲོལ་མ་ཟེར་མོ་འཁོར་བ་ལས་སྒྲོལ་བ་ཟེར་ནེ་ཏཱ་རེ་མ་ཟེར་རེ་ཟེར་རེ། འཁོར་བ་ལས་སྒྲོལ་ཏཱ་རེ་མ། ད་ཏུཏྟཱ་ར་ཡེ་ཟེར་ན་ཅི་ཟེར་རེ་ཟེར་ན། ཇོ་རྗེ་དཔལ་ལྡན་ཨ་ཏི་ཤའི་གསུང་ཆ་ལ། ཏུཏྟཱ་ར་ཡེ་འཇིགས་ཀུན་སེལ་མ་ཟེར་དུག་པ་ལེ། ཏུཏྟཱ་ར་ཡེ་ཟེར་ན་ཅི་ཟེར་ནོག་ཟེར་ན་འཇིགས་པ་ཀུན་སེལ་བ་ཟེར་ནི་ཏུཏྟཱ་ར་ཡེ་ཟེར་ནོག་ཟེར་ནོག། པཎྜི་ཏ་ངག་དབང་གྲགས་པའི་གསུང་ཆ་ལ་ཅི་ཟེར་ནོག། ཏུཏྟཱ་ར་ཡེ་ཟེར་ན་ཅི་ཟེར་ནོག་ཟེར་ན། ཏུཏྟཱ་ར་ཡེ་འཇིགས་བརྒྱད་སྒྲོལ་ཟེར་དུག། མདོ་ཐོག་ཆོས་ཟེར་ན་ཇོ་རྗེ་དཔལ་ལྡན་ཨ་ཏི་ཤའི་གྲངས་ཀ་མ་གསུངས་སོ་ལེ། གྲངས་ཀ་མ་གསུངས་སོ། ཅི་གསུངས་སོ་ཟེར་ན། ཏུཏྟཱ་ར་ཡེ་འཇིགས་པ་ཐམས་ཅད་སེལ་ལ་ནོག། འཇིགས་པ་ཐམས་ཅད་སེལ་མཁན་པོ་ལ་ཏུཏྟཱ་ར་ཡེ་ཟེར་ནོག་ཟེར་ཏེ་ནི་ཇོ་རྗེ་དཔལ་ལྡན་ཨ་ཏི་ཤའི་གསུང་ང་ཟེར་ཏེ་ནོག་པ། ཨ་ནི་པཎྜི་ཏ་ངག་གི་དབང་ཕྱུག་གྲགས་པའི་གསུང་ཆ་ལ་ཏུཏྟཱ་ར་ཡེ་ཟེར་ན་འཇིགས་པ་བརྒྱད་ལས་སྒྲོལ་མཁན་པོ་ལ་ཟེར་རེ་ཟེར་དུག་ལེ། འཇིགས་པའི་གྲངས་ཀ་མོ་ཟེར་ཙོགས། འཇིགས་པའི་འཇིགས་པའི་གྲངས་ཀ་མ་མོལ་སོང་ཧ་ལེ། དེ་ནི་འཇིགས་པ་ཐམས་ཅད་སེལ་ལ་ནོག་ཟེར་རེ། དོ་མ་གཏོགས་གཉིས་ཀ་ལོག་སེ་དེ་ནི་དོན་དག་གཅིག་པ་སོང་ཧ་ལེ། ཏཱ་རེ་དོན་དག་པོ་འཇིགས་པ་ཐམས་ཅད་ལས་སྒྲོལ་བ་ལ་ཟེར་ནོག། ད་ཏུ་རེ་ཟེར་ན་ཅི་ཟེར་རེ་ཟེར་མཁན་པོ་ལ་དེ་ནི་པཎྜི་ཏ་ངག་དབང་གྲགས་པའི་གསུང་ཆ་ལ་ན་བ་རྣམས་ལས་སྒྲོལ། ད་ཟུར་མོ་ཡོང་མཁན་ནི་དེ་ནི་ནད་རིགས་404་ཟེར་རེ་མེད་ད་ལེ། མདང་ནས་ཞུས་ཏེ་ནོག་པ། ནད་རིགས་404་ཡི་དེ་ནི་ཐམས་ཅད་སྒྲོལ་ལ་ནོག་ཟེར་ནོག། ཟིན་སྒྲོལ་མ་ཟེར་ན་ཏུ་རེ་ཟེར་ན་ནད་རིགས་404་ཐམས་ཅད་སྒྲོལ་ལ་ནོག་ཟེར་ཏེ་ནོག་ལེ། ནད་རིགས་404་སྒྲོལ་མཁན་པོ་ལ་ཏུ་རེ་ཟེར་རེ་ཟེར་ནོག། དེ་ནི་ཇོ་བོ་རྗེ་དཔལ་ལྡན་ཨ་ཏི་ཤས་ཏུ་རེ་ཟེར་ན་ཅི་ཟེར་ན་ཟེར་ན། ཏུ་རེ་དོན་རྣམས་ཐམས་ཅད་སྟེར་མ་གསུངས་ཟེར་དོ་ཧ་ལེ། ཏུ་རེ་ཟེར་ན་དོན་ཐམས་ཅད་སྟེར་བ། རྡོག་རྡོག་བཅོས་ན་ཙོགས་ཤིག་སོང་ཧ་ལེ། དོན་ཅི་ཀྱག་ཟེར་ན་ཟུར་མོ་ཡོང་མཁན་ནི་མི་ཡིན་པ་ཡིན་ན་ནད་ཐམས་ཅད་སེལ་དགོས་ཟེར་ནོག་ཧ་ལེ། ཨ་ནི་ད་དབུལ་ཕོངས་ཅིག་ཡིན་པ་ན་ནོར་དགོས་ཟེར་ནོག། མདང་ནས་ཞུ་བུ་ཙོགས་ལ་བུ་འདོད་པ་ནི་བུ་འདོད་གྱུར་ཅིག། ནོར་འདོད་པ་ནི་ནོར་ནག་ཉིད་དུ་འདོད་པ་ཐམས་ཅད་ཐོབ་ཟེར་མཁན་ཙོགས་ལ་ཏུ་རེ་ཟེར་ན། དོན་ཐམས་ཅད་སྟེར་མཁན་པོ་ལ་ཏུ་རེ་ཟེར་རེ། ཡང་ན་དེ་ནི་ཏུ་རེ་ཟེར་ན་ཟུར་མོ་ཡོང་ན་དོ་ལས་སྒྲོལ་མཁན་པོ་ལ་ཏུ་རེ་ཟེར་རེ། ཏུ་རེ་ན་བ་རྣམས་ལས་སྒྲོལ་ཟེར་མཉམ་པོ་ཟུར་མོ་ཡོང་མཁན་པོ་ལ་སྒྲོལ་བ་ཟེར་ནི་ཏུ་རེ་ཟེར་རེ། ཏུ་རེ་དོན་རྣམས་ཐམས་ཅད་སྟེར་མ་ཟེར་ན་དོན་ཐམས་ཅད་སྟེར་མཁན་པོ་ལ་ཏུ་རེ་ཟེར་རེ་ཟེར་རེ། ད་ཇོ་བོ་རྗེ་དཔལ་ལྡན་ཨ་ཏི་ཤ་དང་དེ་ནི་ང་ད་པཎྜི་ཏ་ངག་དབང་གྲགས་པས་དོ་འགྲེལ་བཤད་རྒྱབ་པ་ཟེར་ཙོགས་ལེ། ད་ང་དང་ཅི་ལུས་ཟེར་ན་ད་ཨོཾ་པོ་དང་སྭཱ་ཧཱའི་འགྲེལ་བཤད་པོ་ལུས་ཟེར་ལེ། ཨོཾ་ཟེར་མཁན་པོ་ཅི་ནོག་ཞུས་མཉམ་པོ་དེ་ནི་ཨོཾ་བཀྲ་ཤིས་པར་གྱུར་ཅིག་ཟེར། ང་དང་དུས་རྒྱུན་དུ་ད་ཚང་མའི་ཁ་ཡི་ཞལ་ལ་ཡོད་པ་ནོག་ལེ། ཨོཾ་བཀྲ་ཤིས་པར་གྱུར་ཅིག་ཟེར། ཨོཾ་ཟེར་མཁན་པོ་བཀྲ་ཤིས་པའི་ཚིག་ཡིན་ནོག་ཞུ་ནོག། རྒྱུད་རྡོ་རྗེ་རྩེ་མོ་ཁོ་རང་ནས་གསུངས་ཟེར་ཏེ་ནོག། ཨོཾ་ཟེར་མཁན་པོ་ཅི་ཞིག་ནོག་ཟེར་མཉམ་པོ་དེ་ནི་དམ་བཅའ་བ་དང་བཀྲ་ཤིས་ཚིག་གསུངས་ཟེར་ཏེ་ནོག་པ། བཀྲ་ཤིས་པའི་ཚིག་ཡིན་ནོག་གསུངས་ཟེར་ཏེ་ནོག། ཅི་དང་བཀྲ་ཤིས་པ་གསུངས་པ་ཟེར་སྔགས་ཀྱི་མགོ་ནོག་བཀྲལ་ནོག་ལེ། ཅི་བཀྲ་ཤིས་ཟེར་ནོག་ཟེར་མཉམ་པོ་ཨོཾ་ཟེར་མཁན་པོ་ཡི་གེ་གསུམ་འདུས་ཟེར་ཏེ་ནོག་པ། ལུས་ངག་ཡིད་གསུམ་ལ་བཀྲ་ཤིས་ཟེར་ནོག་ཟེར་ནོག། ཀ་ལུས་ངག་ཡིད་གསུམ་ལ་མ་དག་པའི་ལུས་ངག་ཡིད་གསུམ་ལ་དག་པའི་ལུས་ངག་ཡིད་གསུམ་གྱུར་པ་ཟེར་ནི་བཀྲ་ཤིས་ངོ་མ་སྟོན་ནོག་ལེ། འོ་ཙོ་ཨོཾ་ཟེར་མཁན་པོ་བཀྲ་ཤིས་པ་ཡིན་ནོག། ད་སྭཱ་ཧཱ་ལུས་ས་ལེ། དེ་ནི་སྭཱ་ཧཱ་ཟེར་ནི་ཅི་ནོག་ཞུས་པ་ཡིན་ན། བགེགས་དང་དེ་ནི་གདོན་དང་རིམས་ཐམས་ཅད་མེད་པར་བྱོས་ཟེར་ནི་སྭཱ་ཧཱ་ཟེར་ནོག་ལེ། ད་རྡོག་རྡོག་བྱོས་པ་ཡིན་ན། ཨོཾ་པོ་ཁྱེར་རེ་རྒྱུད་རྡོ་རྗེ་རྩེ་མོའི་དེ་ནི་འགྲེལ་བཤད་རྒྱབ་ཀྱི་ནང་བཞིན་དོ་གསུངས་ཟེར་ནོག། སྭཱ་ཧཱ་ཟེར་མཁན་པོ་དེ་ནི་ང་དང་རྒྱ་གར་མཁས་པ་གསུང་མང་པོ་ན་སྭཱ་ཧཱ་ཟེར་མཁན་པོ་འཇོམས་པ་ལ་བྱོ་ནོག། དེ་ནི་ཡང་བྱིན་རླབས་འཇུག་བྱ་ལ་གཉིས་ཀ་གོ་ཆ་ཡོད་ཀྱག་ལེ། ཡིན་ན་ཡང་ད་འཇོམས་པ་ལ་དགོས་པ་ཡིན་ན་བགེགས་ཐམས་ཅད་འཇོམས་མ་ནོག་ཞུས་ཏེ་ནོག་ལེ། ད་ཏཱ་རེ་ཏུཏྟཱ་རེ་ཏུ་རེ་འགྲེལ་བཤད་པོ་ནི་དེ་ནི་སོང་ཚར་ནོག་ཡ་ལེ། ད་རྒྱ་གར་མཁས་པ་ཁོ་རང་འགྲེལ་བཤད་རྒྱབ་སྟངས་གཉིས་ཀ་འདུག་ག་ལེ། འོ་དོ་ནོག་ཞུ་ཅེན།